କହବାକେ ପଡବା। ଯା କହବୁ ମୋର୍ ମୁହଁ ସାମନାରେ କହବୁ, ପଜାଡୁଆ ନି ଡାକିଦେବୁ। ବା, ମୁଇଁ ପଜାଡୁ ମାରଲେ? ଅଶୁଭ ହେସି। ନାଇଁ, ମୋରଟା ଶୁଭ ହେସି, ପଜାଡୁ ନା ବସିଲାମ। ହଁ, ମୁଇଁ ତତେ ହେ କଣା ଶିଖେଇଛେ 1.5 ବାଲ୍ଟି। ନାଇଁ, ତୋର ବୁଆ ବାଲି ଶିଖେଇଛେ କି ନି, ଆଗାଡୁ ନାଇଁ ଡାକଲେ ଶୁନବୁ ନାଇଁ ବୋଲିକିରି। ସେ କାଁ ବୋଲୁଥିଲୁ କାଁ? ଯେ ଜୀବନ କାଁ? ହଏ। ହୋ, ଏତେ ହରବର କାଁ ହେସୁ ଗୋ? ଏ ସକାଲ ପାଇଲାନ ଯେ, ଗୁଟେ ଜିନିଷ କହେମି ବୋଲଛେଁ। କାଣା? ଯେ, ତୁମର ଦେବ କାଁ ଟିକେ? କାଣା ଗୋ? ନାଁ ଗାଁ ଟିକେ। ମୋର ନାଁ ଗାଁ? ହଏ। ନାଁ ଗାଁ ଥି କାଣା ପାଇସୁ ବୋଲଛେ? ନାଁ ଗାଁ ଯଦି ଜାନିଥିମି, କେନ୍ ଅସୁବିସ୍ତା ସୁବିସ୍ତା ହେବା ବୋଲେ, ତମ ଘର ଆଡେ ଟିକେ ବୁଲି ନେଇ ଯା। ସତେ କେଁ? ହଏ। ନା କହେଲେ ତାହେଲେ ଘରକେ ନି ଛାଡବୁ କେଁ? ହଁ, ଚେଷ୍ଟା କରମି ସକାଲ ପାଇଲା ନା, ହଁ, ହଁ। ପିଲା ଗୋ। ହଁ। ଏ ମାମୁଁ ଗୋ। ହେ ମାମୁଁ ଗୋ, ମାମୁଁ ଶୁଣ ମୋର କହିବାର ଗିର। ଆରେ, କଣାର ପୁଅ, ତୋର ବୁଆ ତ କଣା ବୁଠି ଭାଙ୍ଗଡୁବି। କେ? 1.5 ବେଟି, ତୁଇ କେଡ଼େ ଆଡ଼େ ଭୁସ୍କା ହେଇଛୁ। ମୋର ବାପାକେ ଦେଖଲୁ ନ କେଡ଼େ ହେଇଛି ଯେ? ନାଇଁ, ନାଇଁ, ମୁଇଁ ତ କାହିଁ ନି ଦେଖବା। ତୁଇ ଦେଖଲା ତ ପଲେଇ ଯିବୁ। ମାମୁଁ ଗୋ, ହେ ପିଲା ଗୋ, ପିଲା ଶୁଣ ମୋର କହିବାର ଗିର। ମୋର ଡାକ ନାଁଟା ପିଙ୍କୁ ରିଙ୍କୁ। ମୋର ଡାକ ନାଁଟା ପିଙ୍କୁ ରିଙ୍କୁ। ହେ ଜାତ ନେ ଅର୍କି ତମର। ହେ ମାମୁଁ ଗୋ, ଏ ପିଲା ଗୋ, ପିଲା ଶୁଣ ମୋର କହିବାର ଗିର। ମୋର ଡାକ ନାଁଟା ପିଙ୍କୁ ରିଙ୍କୁ। ମୋର ଡାକ ନାଁଟା ପିଙ୍କୁ ରିଙ୍କୁ। ଏ ଜାତ ନେ ଅର୍କି ତମର। ହେ ପିଲା ଗୋ, ହେ ମାମୁଁ ଗୋ, ମାମୁଁ ଶୁଣ ମୋର କହିବାର ଗିର। ମାମୁଁ ଗୋ, ପିଲା ଗୋ, ପିଲା ଶୁଣ ମୋର କହିବାର ଗିର। ଏ, ନାଇଁ ଦେଖ ନ, ଇଆଡ଼େ ଦେଖ। ନାଇଁ ଦେଖ ନ, ଇଆଡ଼େ ଦେଖ। ମୁହଁ ଶୁଖିଗଲା ଚେହେରା ରଖ। ମୁହଁ ଶୁଖିଗଲା ଚେହେରା ରଖ। ହାୟ ରେ ଦୁଃଖ, ଏ ଦୁଃଖ, ହାୟ ରେ ଦୁଃଖ, ଛାଲ ଛାଡ଼ିଗଲା, କାମୁଡ଼ି ଦେଖ। ଏ ହେ, ମୁନଗା ଖଡ଼ା ହାତେ କାଢ଼େ। ମୁନଗା ଖଡ଼ା ହାତେ କାଢ଼େ, ରାସ୍ ଖଡ଼ା ପୁରସେ। କହିଥିଲା ବୋଲି ହଏ ଗୋ ନନୀ, ଟାକି ରହେଲେ ବର୍ଷେ। ଏ ହେ, ପିପଲ ଗଛେ ବସଲା ମଇନା। ପିପଲ ଗଛେ ବସଲା ମଇନା। ପିପଲ ଖାଇଲା ଜୁଡ଼େ। କେତେ ଦିନୁ ଆଶ କରିଛେ ଟୁପି ବାଲା। କିରେ ନଗୋ। ଲାଜ ନେ ଲାଜ ଖାଇଥିବୁ ତୁଇ। ନେ, କା, ଛଡ଼ୁ ଛଡ଼ୁ ହେସୁ, ସକାଲେ ମାଣ୍ଡୋଟେ ଦେମି ବଏଲା କିନି। ମାଣ୍ଡୋ। ବା ବୋଲ ଦେବୁ ଦିନେ ଦିନେ, କାଁ ହେବା ନା? ବା ବୋଲବୁ? ତୁଇ କାଁ ବା ବୋଲତୁ? ଓଏ! ଏ ପୋଷ୍ଟ ମୋର ବିଲେଶ ପଡା, ଏ ଥାନା ଜିଲ୍ଲା ବଲାଙ୍ଗୀର। ପୋଷ୍ଟ ତୁମର କେନ୍ ନା? ବୁଝି ନି ପାରଲୁ କେଁ? ବିଲେଇ। ଏଁ? ବିଲେଇ। ବିଲେଇ ନାଇଁ ରେ, କଚ। କଚ ନି ବୋଲୁ। ଏ ପୋଷ୍ଟ ମୋର ବିଲେଇପଦା, ଏ ଥାନା ଜିଲ୍ଲା ବଲାଙ୍ଗୀର। ଏ ମାମୁଁ ଗୋ, ମାମୁଁ, ଲୁକାପଡ଼ା ଘର ମୋହର। ଏ ମାମୁଁ ଗୋ, ମାମୁଁ, ଲୁକାପଡ଼ା ବାସ ମୋହର। ପିଙ୍କୁ ରିଙ୍କୁ, ପିଙ୍କୁ ରିଙ୍କୁ, ଏ ଜାତ ନାଇଁ ପରଖିତ ମୋର। ଏ ସତ ଗୋ, ମତେ ଲାଗୁଥିଲା ଡର ଡର। ଏ ମାମୁଁ ଗୋ, ମାମୁଁ, ନେଇ ଚାଲ କୋଣେ ଦୂର। ମାମୁଁ ଗୋ, ମାମୁଁ, ନେଇ ଚାଲ କୋଣେ ଦୂର। ଏ ହେ, କଦଲୀ ବନେ ଭନେ ଖ। କଦଲୀ ତଲେ ପକାଲି ଖଟ୍। କଦଲୀ ଟିପେ ଥପ୍ ଥପ୍। ଚାର୍ କୁଠିଆ ବନ୍। ଏକଲା ଦୁକଲେ ଶୁଇଲେ ନନି କେନ୍ତା ଲାଗ୍ସି ମନ୍। ଏ ହେ, ହରିପାଲି ହଟ୍ ଡାଟା। ଏ ହରିପାଲି ହଟ୍ ଡାଟା। ପିଲାପଟା ଦେଇ ଘରକେ ଚାଲ୍। ଆଗୋ ଫାଲ, ହଏ ଗୋ ଫାଲ, ଆଗୋ ଫାଲ, ହଏ ଗୋ ଫାଲ। ତୋର୍ ପିଲା ଧରି ଘରକେ ଚାଲ। ମାରେ ଝାଉ, ଏ ଝାଉ, ତୋର୍ ଦେହା ମୁଡ଼େ, ହଏ ଗୋ ଦୂତୀ, ରହତି ଯାଉ। ଆଗୋ ଗୁରୁ ମୋର ନିର୍ମଲ, ଏ ଲୁକାପଡ଼ା ତାଙ୍କର ଘର। ବୋଇଲେ ତମର ଗୁରୁ ନିର୍ମଲ? ହଏ ଗୋ ମାମୁଁ। ପୁରା ନିର୍ମଲଟା ନି କାଁ? ହଏ ଗୋ। ନିର୍ମଲ ହେଇଯିବ। ମାମୁଁ ଗୋ। ଓଏ! ଆଗୋ ଗୁରୁ ମୋର ନିର୍ମଲ, ହେ ଲୁକାପଡ଼ା ତାଙ୍କର ଘର। ଓ ମାମୁଁ ଗୋ, ମାମୁଁ, ମତେ ଲାଗୁଥିଲା ଡର ଡର। ଏ ଗୁରୁ ମୋର ସଉବାଲା, ଏ ବୁତୁଲ ବାଲା ତାଙ୍କର ଘର। ଗୁରୁ ମୋର ସଉବାଲା, ଏ ବୁତୁଲ ବାଲା ତାଙ୍କର ଘର। ମାମୁଁ ଗୋ, ମାମୁଁ ଗୋ, ମାମୁଁ, ହେ ଦୀପିକର ଗୁରୁ ମୋହର। ମାମୁଁ ଗୋ, ମାମୁଁ, ଅର୍ଜୁନପୁର ତାଙ୍କର ଘର। ହେ ମାମୁଁ ଗୋ, ମାମୁଁ, ବିପିନ ଜାଲ ଗୁରୁ ମୋହର। ଏ ହେ, ଫୁଲ ତ ଫୁଟିଥିଲା। ଫୁଲ ତ ଫୁଟିଥିଲା, ଝଡ଼ିଗଲା କାହିଁକି? ଫୁଲ ତ ପାଉଥିଲ ଦୂତୀ ବୁଢ଼ୀ, ଭୁଲିଗଲ କାହିଁକି? ଏ ହେ, ହାୟ ରେ ମୋର୍ ମହୁଲ ଗଛ, ହାୟ ରେ ମୋର୍ ମହୁଲ ଗଛ, ନାଇଁ ବିହା ହୋଇ ହେନ୍ତା ଅଛ। ହାୟ ରେ ମୋର୍ କୁରେ ଫୁଲ୍, ହାୟ ରେ ମୋର୍ କୁରେ ଫୁଲ୍। କାଁ ହେଲା ତୋର? ମୁଇଁ ହୋଇଥିମି ରାମ। ମିଠା କଥା କହି ଜହ ଦେଲୁ, ମିଠା କଥା କହି ଜହ ଦେଲୁ ଗୁରି, ଦେଶ କଲୁ ବଦନାମ। ଏ ତୁମର ନାଁ ହେଲା କିନି ହେଲା ଗୋ? ତୁମର ନାଁ? ହଏ।